ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላሙ ዐለይኩም ሐይሳም መተንስየትነ፣ ዮም 6 ማርስ ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አክባር እግል እቅራ እግልኩም። እት ኤረትርያ እግል ብዙሕ ስኒን ቅርድ ዋዲ ለሀላ ኪደት ሕቁቅ ውላድ ሚን አደም፣ እብ ለትኬለመ ሸክሉ ለአተላሌ ክም ሀላ፣ እት ጂኔቭ ለአመሕበራ ምጅልስ ሕቁቅ አልእንሳን ናይ መነዘመት ምጅልስ ቅራን ሸርሐ። ውቅልት መፈወድ ሕቁቅ አልእንሳን ናይ መነዘመት ምጅልስ ቅራን ሚሸል ባሽሌት እግል ቀራር 41.1 እበ ለትትአመር ቀድየት ኪደት ሕቁቅ አልእንሳን ኤረትርያ እበ ከስስ እተ ቀደመቱ ተቅሪር፣ ሕኩመት ኤረትርያ እት ወሬሕ ዩልዮ ሰነት 2018 ምስል አቶብያ እትፋቅየት ሰላም እንዴ ፈረመት ወምስል ጅቡቲ ክም አምሐበረት፣ ምስል ሶማልመ ዕላቀተ ክም አጀደደት፣ እት ሽኡን ዳክል ላኪን ለገብአ ልግበእ ተቅይር ክም ኢወዴት፣ እብ ፍንቲት እት ሕቁቅ አልእንሳን ለገብአ ልግበእ ተሐስን ክም የርኤት አትፋቀደት። ሕኩመት ኤረትርያ እት ዳክል ተሐስን እግል ተርኤ ኢኮን፣ እብ ለትኬለመት ሐቅ ደያናት ወመአሰሳቱ ከይድ ክም ህሌት፣ ሳደሮት መአሰሳት ቤት ክስታን ኮተሊክ ኤረትርያ ክም መሰል አቅረበት። እት ኤረትርያ፣ እብ ሰበብ ደያናቶም ብዝሓም መዋጥኒን ናይለ ደውለት፣ አምበል ለገብአ ልግበእ ቃኑን ሳጀኖት፣ ክል ዶል ለልትርኤ አሕዳስ ክምቱ እንዴ አሸረት ለመፈወድ፣ ስደ ለኢልትደሌ ክድመት ወጠን ዐስከርየት ጀብር ሐተ ምነ ኪደት ሕቁቅ መዋጥኒን ኤረትርያ ክምተ አከደት። መነዘመት ምጅልስ ቅራን እት ተሕሲን ሕቁቅ አልእንሳን እንዴ ረከዘት፣ ምስል ሕኩመት ኤረትርያ እግል ትሳዴ ዱሊት ክምተ ሐበረት። ምጅልስ ሕቁቅ አልእንሳን ናይ መነዘመት ምጅልስ ቅራን እት 43 ጀልሰቱ፣ እታ ዝያድ ኪደት ሕቁቅ አልእንሳን ለልትርኤ እተን ድወል ከረ ኤረትርያ ወኢራን ለመስላ ብዝሓት ድወል ዲበን እንዴ ረከዛ፣ ምን ዮም 24 ፌብራይር እስክ ዮም 20 ማርስ እት ጅኔቭ እምሕቡር ሀላ። ሐይሳም መተንስየትነ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትነ፣ ዮም አርበዕ መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕዋ እም ታክያት ምግብ ዓኢለት ተ ለትብል ዘዐት ሰእዮብ እግል ትግበእ ቱ። ካልኣይ መውዱዕና በርናምጅ መስኡል ምንቱ እግል ልግበእ ቱ። እትሊ ናይ ዮም በርናምጅ መስኡል ምንቱ፣ ፊቃዶ እስትሽሃድ ዶክቶር ጣሃ መሐመድ ኖር እት እዴ አምን ሕክም ሸዕብየት ወተስሊም ግናዘቱ እት ሐንቴ ለትብል አርእስ ዱሩይ ሀላ። ሳልሳይ መውድዕና፣ እብ መናሰበት እድንያይት አምዕል ህግየ እም ለዳላ ዕጨት ሐክላ በትካ እት ሐንቴ ለትብል አርእስ ልትቀደም እግልኩም ለዐለ ፍንቱይ መውዱዕ ዮም ካልኣይ ወነደንጎበ ክፋል። ደንጎባ መናሰበት እድንያይት አምዕል አንሳት 8 ማርስ ለዳሌት አሰናይክን ሐዋቼ ለትብል ሽዕር እግል ንቀድም እግልኩም ቱ። ከዜ እብ ዘዐት ሰእዮብ እግል ነአንብት። እም ታክያት ምግብ ዓኢለት ተ። እብ ዐምደን ልግበእ ወብየአምር፣ እብ ቅበ ልግበእ ወእብ ድንጉር ዐዋዲ ወሰዋልፍ እትለ ለእነብር እተ እዲነ፣ ሕቁቅ አንሳት እንዴ ልትከየድ ነብር ዐለ ወሀላ። ምናተ ኖሰን እበ ነስአያህ በዳሪት፣ እት ሕቁቅ ወድ አዳም ለነሽጦ መሓብር ወመነዘማት እንዴ ተለወን፣ ብዙሕ ተዕብያት ወተእሂላት ሰበት አትጋያሰያ፣ ክሱሰን እት ጥውራት ድወል፣ ኩሉ ርእሱ በደ ምንመ ኢልትበህል ተቅይር ላኪን አምጽአ። ለፍክረት እት ሰነት 1909 እት ኒውዮርክ ለአንበተት እድንያይት አምዕል አንሳት፣ እት ክል ሰነት እት እዲነ እብ ለትፈናተ ስቅራት ድድ ናይላ ምን አዋልድ ነኣይሽ እስክ እማት ለትገቢእ ኪደት ሕቁቅ፣ ነሻጣት ወታብያት እት ገቢእ ትዘከር። እለ አምዕል እለ ላኪን፣ እተ እብ ተጠውር ግረ ታርፋት ወእብ ሕሩባት ለትሐምረገ ለህለየ ድወል መዓነት አለበ። እትለን ድወል እለን ለነብረ አንሳት፣ ቀጭፍ፣ ሰፍረ ወድብር፣ ዐዛብ ቀበት ቤት ወከደን ወብዕድ ምኑ ለእኬ፣ እስክ አዜ እት መሸንገለን ክሩይ ሀላ። ሰረን ገሌ ህዬ ጾር አጀኒተን እት ረአሰን እንዴ ትለከፋ፣ ለዐዛበን ዐዛብ ወሰከት እተ። እግል መዔሸት እንዴ ቤላያ፣ እት መቅጠነን ማይ ወዕጨይ እንዴ ረፍዐያ፣ እት ቃባት ወሰቦት ለተዐዘበያ፣ እግል መናበረት እዲነ እት ሰኒ ክቡድ ሽቅል ለትፈረረያ፣ ምነ ናብረ እቱ ድዋራት ለገብእ ሕሩባት ነፍሰን ወአጀኒተን እግል ለአንግፋ፣ ምስል ጠቢዐት ሰቦት ወአብሑር እንዴ ልትጋደላ፣ ድሕየት ናይላ ረሕመት ለአለቦም ክምሰል ገብአ፣ ለኩል ዶል ለልትነሸር ሐብሬታት ለአፍህም። እሊ ለትሀደገ ጾር ክቡድ፣ እት ኤረትርየት አንሳይት ብዲር ወአዜ ሐቆ ሕርየት እብ ለትፈናተ አሽካል፣ አንሳት ኤረትርያ ተዐዘበያ ወለተዐዘበ ህለያ። እግል ሕርየት ስጋህን ወዓጭመን ለትበረዐያ፣ ደመን ወሐሊበን ለከዐያ ኤረትርይን እማት፣ ስድት መናበረት ለሓልፈ ህለያ። እት ቀበት ዐድ ለተርፈያ፣ ምን በዐል ቤተን ወውላደን እንዴ ትፈንተያ፣ እት ቤት ድብእት እምበል ሴድያይ ወሬፍዓይ እት ከደን እብ ሃሉ ተርፈያ። እት ረአስ ድብር ወእከይ መናበረት ሰፈላል እንዴ ትወሰከት እተን፣ ማይ እምበዐን ሌጠ ልትሓወለ ህለያ። ላመ ልርሄ ግነ ገብእ እንዴ ቤለያ፣ ገበይ ልጁእ ለሐረያ፣ በክተን እንዴ ሰና፣ ምን ረሕመት ለአለቦም አምን ወዴሽ ንዛም ዛልም እብ አከይ መካይድ ለፈግረያ፣ እት እዴ ሙሀርቢን ወትጃር በሸር እንዴ ትከረያ፣ እት እዲነ ርኢት ሊገት ወስምዕት ዐዛብ ሓሪት እተ ወድቀያ። ምን እሎምመ ለፈግረያ፣ እት ሰሐረ ለትደፈነያ ወእት አብሑር ለቶቀያ ዕልበን ካልቅ ኖሱ ደልዩ። ከዮም እብ መናሰበት 8 ማርስ እድንያይት አምዕል አንሳት እንዘከር፣ እት ኤረትርያ እት አብያት ሩእያይ ለአለቡ እንዴ ትደበአያ፣ ሐንቴላ ረሐመት ለአለቦም መስኡሊን ዴሽ ሕክም ዛልም ለህላያ እብ ደሚርነ አካን ሀበን። እግል ልርሄ እግለን ህዬ፣ ኩሉ እሉ እንቀድር እግል ንውዴ መስኡልየት እንረፌ። እማትና ናደላያ ወአናደላያ፣ እማትና ሰጅዐያ ወሴፈ አርፈዐያ፣ ውላድ አምዒተን እግል ወጠን ትበረዐያ፣ ኖሰን አስተሽሀደያ። እለ ኩለ ዐዛብ እለ ላኪን፣ ክም ተእሪክ ሌጠ እግል ትትደገም ለዐለት እላ፣ ይአባረያ ምና። እሊ ለተሌ ንቃጥ ለእግደ እሻረት ወሸርሕ አንሰይት ክምቱ እንዴ አመና፣ ንዳልነ እግል ነአተርድ ፊና ክርን ሰእዮብ ታ። ሐቴ እም ለእሰልፍ ለትትረተብ መዐልመት ተ። ውላድ ረቢ ለለህይቡ ርዝቅ ቱ። ምናተ፣ እግል ተርብየቱ መስኡልየት ለረፌ፣ እብ ረሐመት ወአደብ እግል ልትረቤ፣ አስክ ስነት ሰብ በጽሕ ገበይ ሰኔት ለተጸብጡ ለሐዜ። አጀኒት እት ዕምር ንእሾም ልቦም ላጽሕ ወበሪድ ሰበት ገብአ፣ ምን ድዋሮም ወክሱሰን ምን ቤቶም ለልትሀየቦም ደርስ ወጎማት እት ምስተቅበሎም አካን ዐባይ ጸብጥ። እትሊ ዝያድ ኩሉ ለትትሐሜ ወለትትሐመድ እም ተ። እግልሚ ምን እምብል፣ ምን ለገብአ ልግበእ አፍራድ ለዓኢለት እት ውላድ ለትቀርብ ህታ ተ። ሰበት እለ፣ እም ሰልፍ ለትትረተብ መዐልመት ትትበሀል። ክልኤ፣ እም ሰልፍ ውላደ ለትረቤ ህታ ተ። ውላድ ምን ርሕም እሙ እንዴ ፈግረ፣ ሸማል እዲነ ለነስእ እተ አምዕል፣ ምስል እም ፍንቲት ዕላቀት ቡ። ልሰእ ንሳሉ እንዴ ኢለአረቴ፣ ምን ሐረከቱ ወወጅሁ፣ ሓለቱ ለትደሌ ወለትፍህሙ እም ሌጣ ተ። ፈርሐቱ ወሐዘኑ ለትፍህም ዝያድ ኩሉ እም ተ። ሰለስ፣ እም አካን ዕርፍ ደሚር ውላድ ተ። ውላድ ምን ጥብ እሙ እግል ልጥቤ ለአነብት ወክድ፣ ጼነ ወትንፋስ፣ ገጽ ወአሻይር እሙ ለሐፍዝ ወአምር። ምነ ወክድ ለህይቱ ህዬ፣ ሀለዮታ፣ ክርንተ ወጣስሶታ እግል ደሚሩ ደማነት ገብእ እሉ። እሙ እብ ፍቲ ወረሐመት ለዓቤቱ፣ ሻንን ወሕቡን እት እንቱ ነብር። እት ቀደም ስናቱ ኢከጅል ወፋርሕ እት እንቱ ገንድል። እሊ ለትበሀላ ምን ኢረክብ ህዬ፣ ደሚሩ ኢልትረያሕ ወእት ነቃስ ለአበጽሑ። ወአርበዕ፣ እም ምስጢር ውላደ ተአምር ወለሰትር ህታታ። እብሊቱ ህዬ ሰብ ዐድና፣ እም እምበል ዕን ዕውር ኩሉ ትሰትር ለልብሎ። ክመ እት ለዐል ለትሀደጋ፣ እም እት ውላደ ዝያድ ኩሉ ሰበት ቀርብ፣ አምዕላይ ሐረካቱ፣ እኪቱ ወሰኔቱ ለተአምር ህታታ። መሻክል ጀረ እቱ ምን ገብእ፣ ምን ቅሩብ ለሰምዑ ወለትገምዩ ህታታ። ለሰምዑ ወብርሐመት ለትርእዩ ህታታ። እት ወክድ ፈርሐቱ እብ ሰሓቅ ወደአል ወእት ወክድ ሐዘኑ እብ ዕንቤዕ ለተልዩ እምታ። ውላድ ምን ቤቱ እንዴ ሬመ ከደን ጸብጠ ምን ገብእ፣ ምን እም ጎማት ወሐብሬ ናቅሰት ምኑ ህለያ በህለቱ ልብሎ ምኤምረት ዕልብ ነፍስ አግሩዝ። እሊ ወብዕድ ለምስሉ ልትጻበጥ ምን ምጅተማዕና ናቅስ ለሀላ፣ እብ ሰበት መሸታት ዋልድ ወውሉድ ወክሱሰን መትፈንታይ አግሩዝ ምን እማቶም ቱ። እሊ ዲብ ኤረትርዪን ፍሩድ ለሀለ መሻክል እጅትማዕየት እብ ቀላል ለኢትትርኤ ወሽንርብ ሓድገት ለህሌት እብ ቀሎ-ቀሎ ለትሐዬ መስአለት ኢኮን። አጀኒትና እት ሕቅፍ እማቶም ወአበጅቶም ወኩሉ ምጅተምዖም እግል ልዕበው፣ ኩሉ ኤረትሪ ወክሱሰን ለዲብ ካርጅ ለህለው ውሕደቶም እንዴ አተረደው፣ ንዳሎም እት ገበይ ሰኔት እግል ልምርሖ እብ መናሰበት 8 ማርስ ክርን ሰእዮብ ተአትፋቅድ። ሓይሳም መተንስያትና፣ እም ታክያት ምግብ ዓኢለት ተ እት ሐንቴ ለትብል ርእስ፣ እብ መናሰበት 8 ማርስ እድንያይት አምዕል አንሳት ለዳሌት ዘዐት ሰእዮብ ተ ለእላ ሰምዕ ጸንሐኩም። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። እት ኦስትራልያ እት ዮም 15 ፌብራይር ሰነት 2020፣ እግል ፊቃዱ ምናድል ዶክቶር ጣሃ መሐመድ ኖር ዝክረት ጋብአት ዐለት። ምን እስታዝ አሕመድ አልሓጅ ምን ሶት ኤረትርያ እት ኦስትራልያ ተእሪክ ሐያት ወእስትሽሃድ ዶክቶር ጣሃ መሐመድ ኖር ባጽሕነ ዐለ። ከክርን ሰእዮብ፣ ፊቃዶ እስትሽሃድ ዶክቶር ጣሃ መሐመድ ኖር እት እደ አምን ሕካም ሸዕብየት ወተስሊም ግናዘቱ ለልብል አርእስ እንዴ ሀበቱ እግል ትቀድም እግልኩም ቱ። መታብዐት በኪተት። ሕኩመት ሸዕብየት፣ እት ሸዕብ ኤረትርያ ምነ ምስተዕምርቱ ለእምብሉ ወድጋና ለአጅረዩ ለልአከ ጀራይም ወዴት ወትወዴ ህሌት። ምነ አምዕል ለዴሽ አቶብያ እንዴ አፍገረት ኤረትርያ እት ሐንቴ ምልከ ለአቴት ተ ህዬ፣ ለዲብ መደት ንዳል ትወድዩ ለዐለት ጀራይም ወሸዐብ ጅዙእ ምን ንዳል መስሎ ለዐለ ቀትል ወእቅትጣፍ አብርያ ዝያድ እንዴ ትኬለመት እቱ፣ ሽያብ፣ ሸባብ ወአግሩዝ ስነት ሰብ ለኢበጽሐው እንዴ ኢተርፎ፣ ምን መሳክቦም፣ ምን አካናት ሽቅሎም ወምን ሰፈሮም እንዴ ዘምተቶም ምክራዮም አቅዌት። እሎም ሸዕብየት አምበል ለገብአት ትግባእ ዘንብ እንዴ እቅተጠፈቶም እተየ ሀለው ለኢልትአመሮ መዋጥኒን፣ አዳሞም ክም ሰብ እድንየ ኢረአዮም ወእንዴ ሞተው ኢቀብረዮም። ዎር ዎሮት ሰብ ብክት እንዴ ሰጀነው፣ እብ ዐዛብ እት እደ ሙጅሪሚን እስጅን ለሞተው ጋን ዓኢላቶም እግል ልስከብቱ ገብእ ገናይዞም ዐዶም ሰለመው። ዎሮት ምን እሎም ሽሂድ ሙናድል ዶክቶር ጣሃ መሐመድ ኖር ቱ። እሊ እት ወርሕ ኖቨምበር ሰነት 2005 አምበል ለገብአ ልግበእ ዘንብ ለሰጀነ፣ እት ዮም 15 ፌብራይር ሰነት 2008 ሐቆ ዝያድ ክልኤ ሰነት ዓኢለቱ ግናዘቱ ሰለመዎም። ዶክቶር ጣሃ መሐመድ ኖር እስጅን ዲብ እንቱ ለሓለፈየ መራር መንበረት እምበላ እለ ጀሪመት ለወደው ሰብ እኪቱ ለለአምረ ሰበት አለቡ። እትሊ ናይ ዮም በርናምጅ መስኡል መን ቱ ተእሪክ ሐያቱ፣ ምስተወ ተዕሊሙ ወዶሩ እት ንዳል እግል ሕርየት ሌጠ እግል ንዝከር ቱ። ዶክቶር ጣሃ መሐመድ ኖር ሼክ ዐብዱ፣ እሰነት 1934 መዲነት አስመረ ትወለደ። ጃምዓት እት ምስር ወኢጣልያ እንዴ ደርሰ፣ ሸሃደት ዶክቶራት ቃኑን ነስአ። ዶክቶር ጣሃ፣ ምን መአስሲን ጀብሀት ተሕሪር ኤረትርያ ወቅዋት ተሕሪር ሸዕቢ እት ገብእ፣ ምን ተእሲስ ሰውረት እንዴ አንበተ ለትፈናተ ደረጀት ስልጠት ዐለ እሉ። እሰነት 1967 ዕዱ አልምጅልስ ለአዕላ፣ ወዲብ ክፍለት ሰብዒናት ዲብ ብዕሰት ኻርጅየት ቅዋት ተሕሪር ሸዕቢ ዐለ። ሸዕብ ኤረትርያ ሕርየቱ እግል ልንሰእ ሰኒ ለትጻገገ ምሔርባይ ቱ። ምን ሰነት 1992 አስክ ሰነት 1993 ነፈር መፈወድየት እስትፍታእ ኤረትርያ፣ ክምሰልሁመ አስክ ሰነት 1997 ዕዱ መፈወድየት ደስቱር ዐለ። እምበል እሊመ፣ ርኢስ ልጅነት አልአውቃፍ እንዴ ገብአ ከድመ። ሐቆ እሊ፣ የም ሽቁል ርሑ እንዴ ገብአ፣ መክተብ ተርጀመት መስተነዳት ፈትሐ። ሰነት 2001 ኤረትርያ አልዮም ለትብል እብ ሉቀት ዐረቢ ለትሰድር ጀሪደት እግል ለአፍግር መዳሊቱ እትሙም እት እንቱ፣ ለዲበ መደት ለሀ እንቡት ለዐለ ጀራይድ ብሕታመ፣ ሕኩመት ሸዕብየት ሰሐፍዩኑ እንዴ ሳጀነ ሰበት ደብአቱ፣ ሕልም ዶክቶር ጣሃ መሐመድ ኖርመ፣ ምስል እሊ አካይ አፍዓል እሊ ዛሂር እግል ልግበእ ኢቀድረ። እግልሚ፣ ለተንጨዋሬ ለዐለት ሕርየት ሰሓፈት፣ ሕርየት እግል ትግበእ ኢኮን፣ ህተ ወሰብአ ሸዕብየት ምስል ሐረረቶም ወምክራዮም አቅዌት። ዶክቶር ጣሃ፣ ነፈር ልጅነት ስያቀት ደስቱር ዲብ ህላ፣ ምነ ሉቀት ዐረቢ ዲብ ኤረትርያ መጦር ትግርኛ ሉቀት ረስምየት እግል ትግበእ ለዳፍዐ ወአስበተው እት ገብእ፣ ሐረ ላኪን፣ ዲክታቶር እስያስ አፍወርቂ ሉቀት ረስምየት ለትብል ማደት ምነ መስወደት ድስቱር ኖሱ ሸጥበያ። ሽሂድ ዶክቶር ጣሃ መሐመድ ኖር እት ወርሕ ኖቨምበር ሰነት 2005፣ ምስል ዐስሮታት መዋጥኒን ከረ ፈናን እድሪስ መሐመድ ዐሊ ልትረከቦ እቶም፣ ለንዛም ጃይር አቅተጠፈዩ ወሰጅነዩ። ቀደም መሰጃኑ እት ኢጣልያ ዐመልየት ልብ ዋዲ ዐለ። ወዲብ ስጅን ክምሰል ሐመ፣ ዲብ እንቱ ገሌሆም እንዴ ትወሰጠው፣ ምስል ዕምሩ ወለ ዐለ እቱ መረድ፣ ምን ስጅን እግል ልፍገር ወዕላጁ እግል ልታቤዕ ምንመ ጠልበው፣ ለዐቢ ለኢለሐሽም ወግርዝ ወድ መልሀዲት ለኢልርሕም ንዛም ጃኢር፣ እሊ ጠለብ እሊ ረፍደዩ። ወእብሊ፣ ዲብ ዮም 15 ፌብራይር ሰነት 2008 እት ስጅን እት እንቱ አስተሽሀደ ወጀናዘቱ ዐዱ ሰለመወ። ጃኢር ንዛም ሸዕብየት እብ ጭሙር ወፈንታይ ለኢዐረ እበ ዓኢለት ኤረትርያ ይህሌት። ዓኢለት መሐመድ ኖር ሼክ ዐብዱ እብ ተስሊም ግናዘት ወልዶም ዶክቶር ጣሃ ሌጠ ኢትረይሐው ምኖም። ሐቆ አሕዳስ መድረሰት አድያ ዲብ ደነግብ ወርሕ ኦክቶበር ሰነት 2017፣ ዲብ አወል ኖቨምበር እግል ሓጅ ሙሰ መሐመድ ኖር ስጅን አተዉ። ወሐቆ አርበዕ ወሬሕ እት እዴለ ሙጅሪሚን ወፈ። ወእግል ዓኢለት መሐመድ ኖር ሼክ ዐብዱ፣ ሐቆ 10 ሰነት ወክልኤ ሳምን፣ ብዕደት ግናዘት ናይ ወልዶም ሓጅ ሙሰ መሐመድ ኖር ሰለመዎም። ፍንገ ተስሊም ግናዘት ዶክቶር ጣሃ መሐመድ ኖር ወሑሁ ሓጅ ሙሰ መሐመድ ኖር ብዙሕ ፈርግ ዐለ። ሸዕብየት ግናዘት መርሑም ሓጅ ሙሰ መሐመድ ኖር እንዴ ትሰልም፣ ሐቆለ ተስሊም ጀራይም እግል ትውዴ ምን ሐዜት ቱ ለሰለመተ። ዲብ ቀብር ሓጅ ሙሰ ለሻረከው፣ ምን ግሪዝ ወድ 11 ሰነት አስክ ሻይብ ወድ 70 ሰነት፣ ጋሻይ ወሔልፋይ ገበይ እግል አጅር ለመጸው፣ አዳም ኩሉ አስክ ስጅን ከበዉ ወሰሮም አስክ አዜ አየ ሀላ ድሉያም ኢኮን። ዓደት ቀብር ሽሂድ ዶክቶር ጣሃ መሐመድ ኖር እት አስመረ አቃርቡ ውሑዳም ብዕዳም እንዴ ሐድረወ ተመት። ሕካም ሸዕብየት አላፍ እሎም ሹረፈ እብ ዝልም ወጆር እንዴ ሰጅነቶም፣ እት እዴሀ አምር ረቢሆም ሰለመው። እተያ ወምን ደፍነዮም ለኢልትአመሮ ከም ወከም እግል ኒበሎም። ሞት መራር ተ፣ ወክሱሰን ሞት እብ እዴ አዳም። እንዴ ሞተ ሰብኡ ለኢቀብሩ ህዬ ክልኤ ሞት ተ። ዓኢለት መሐመድ ኖር ሼክ ዐብዱ ህዬ ባክታ እንዴ ሰነ ጋነ እግል ልስከብ ሞት መራር ዲብ እንተ፣ ግናዘት ዋልዳ ዶክቶር ጣሃ ትከበተት ወእለ ደፍነት። ጀነት ወረሐመት ዶክቶር ጣሃ መሐመድ ኑር ሼክ ዐብዱ። ሐሳብ መተንስየት በርናምጅ መስኡል እንቱ። ፊቃዶ እስትሽሃድ ዶክቶር ጣሃ መሐመድ ኖር እት እዴ አምን ሕካም ሸዕብየት ወተስሊም ግናዘቱ እት ሐንቴላ ትብል አርእስ ዱሉይ ለዐላ ናይ ዮም በርናምጅ መስኡል እንቱ ዲብላ ታምም ሀላ። ወእብሊ እግል ዮም ዱሉይ ለዐለ በርናምጅ መስኡል እንቱ እንደ አትማምና ንሳረሕ ምንኩም። ክርን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ። እተ ሐልፈ በርናምጅና መናሰበት እድንያይት አምዕል ህግየ እም፣ ዕጨት ሐክላ በትካት ሐንቴ ለትብል ርእስ፣ ህግየ እሞም ትግራይ ላታ ወዲብ በዐት ዕሩበት እንዴ ተሐበዐው ለነብሮ፣ እብ ምስምሳ ዲብ ኤረትርያ ሉቃት ረስምያት ዐረቢ ወትግርኛ ተን ክምሰልሁመ ምን አጅል ውሕደት ሸዐብ ኤረትርያ ትግራይት ክም ልትነዐው። ወመናሰበት እድንያይት አምዕል ህግየ እም፣ እት ሰፍሓት ፌስቡክ ለከትበው ትግራይት ሉቃት ምጅተማዕ መሕበር ተፋሁም ወፈን ክምተ ለሸሬሕ፣ ወክርን ሰእዮብ ሉቃትኩም ረስምያት ዐረቢ ወትግርኛ እት ደስቱር 1952 ልትከተበ፣ ወምን ደስቱር 1977 ልትሸጠበ፣ እብ ዐውል ትግራይት ክም ኢገብአ፣ ወትግራይት እበ ዲብ በዐት ዕሩበት እንዴ ተሐበዐው፣ እብ ምስምሰ ሉቃት ረስምያት ዐረቢ ወትግርኛ እበ እንቱም ለተአስተክዱሙ ሙስጠለሓት ትግራይት ኸጥ አሕመር ክምተ ሕቡራሞም ዐልነ። ዮም ህዬ፣ እትሊ ካልኣይ ወለደንጎበ ክፋል ናይለ ዕጨት ሐክለ በትከ ለልብል መውድዕነ፣ ህግደፍ እግል ሉቃት አልእም ከፎ አስተክደመተ፣ ወሰወ ሉቀት እምተ ለእለ ከድመት፣ ወብዕድ እብ እስባታት ለተለ ሐቃይቅ እግል ንቀድም እግልኩም ቱ። ሕኩመት ጀብሀት ሸዕብየት እብ አፉሃ ኩሉ ሉቃት ኤረትርያ ሐቴ ቱ እንዴ ቴለት፣ ወእብ ፍዕል ኢሸቄት እቡ መሽሮዕ ጠወሮት ህግየ እም እንዴ ቴለት፣ ክል ኤረትሪ እት አሳስ አስክ ሓምሳይ ፈስል እብ ሉቀት እሙ እግል ልድረስ እት ንዳል እት ህሌት አንበተት እቡ። መጥመጦር እሊ እት እዕላም፣ እት መደት ንዳል እት ክርን ገቢል እብ ትግርኛ፣ ዐረቢ፣ ዐፈር፣ ትግራይት ወኩናማ በርናምጅ ራድዮ እንዴ አንበተት፣ አስክ ሕርየት እንዴ ተላላ፣ ሐቆ ሕርየት ወክሱሰን እት ደነግብ ትስዓታት ወአስላፋት ሰነት 2000፣ ለታርፋት ዐለያ ብሌን ሳሆ ናረ ወብዳውየት እት ራድዮ ክርን ገቢል ክም ለአነብት ወዴት። ተለፍዝዮን ወጀሪደት እብ ትግርኛ፣ ዐረቢ ወትግራይት ሸቄት ወሸቄ ህሌት። ሕኩመት ሸዕብየት እሊ ዲብ እዕላም ሸቄ እቡ ለህሌት አስሉብ እም አማን፣ ሉቃት ኤረትርያ እግል ትክደም እንዴ ትቤቱ፣ ወለ ድፋዕ ወሕፋዝ እት ትግርኛ፣ ክል ምኒና ለዲብ እዕላም ልትርኤ ወልትቀደም ለሀለ ምን እንታቤዕ፣ በደ ምኒና ኢመስለኒ። እሊ ጃንብ እዕላም እት ገብእ፣ እት ተዕሊም፣ ክል ኤረትሪ አሳስ እብ ሉቀት እሙ ልድረስ እንዴ ቴለት፣ ምስተዋሁ ወዲብ አይ አካን ፈትሐ እበ ኢከስስ መዳርስ ፈትሐት። እሊ ኩሉ ላኪን፣ ሕኩመት ሸዕብየት እም አማን፣ ሉቃት እማትነ ዲቡ እግል ተሓፍዝ እንዴ ቴለቱ፣ ማ ዲብ ትግርኛ በሊስ ለለትሐዝዩ ሰኣል ቱ። ጀብሀት ሸዕብየት ላኪን ምን ተ? ጀብሀት ሸዕብየት እብ ህግየ ብትክት መሽሮዕ እስያስ አፈወርቂ ሌጣ ቱ። ወእስያስ አፈወርቂ ኩሉ ሉቃት ኤረትርያ ሐቴ ቱ ልብል እት ህላ፣ ዲብ ኩለ ኤረትርያ ትግርኛ እንዴ ፈርዳ ወዲበ እንዴ ሓፈዛ፣ ለብዕዳት ሀገጌተና ታሰን እግል ልሽረብ ምን ሐዛ ቱ። ሸዕብየት ወመንባሀ እስያስ አፈወርቂ ህዬ፣ ታስ ሀገጊትነ ኢኮ፣ ታስነ ሻርብ ሀላ። እሎም ለዲበ ሐልፈት ሳምን ንትሃጌ እቦም ለዐልነ ነፍሶም አሕራር ለሰመወ፣ ወምን አጅል ሉቃት ረስምያት ወውሕደት ሸዕብ ኤረትርያ እንዴ ቤለው፣ ትግራይት ለልትሓረቦ፣ ህግየ እሞም ትግራይት ላታ፣ ደለ ዲብ ህግያሁ፣ ዓዳቱ ወነባሪሁ ለልሓፈዛ፣ ተወጅህ ናይ ህግደፍ ቡ እንዴ ቤለው ለከትበው ክቱብ ሀላ ወሕና ምስልና ጻብጣሙ ህሌና። ህግደፍ እም አማን እት ሉቃትና እንዴ ተሐሰረት ወዲቡ እግል ተሓፍዝ እንዴ ትቤቱ፣ ህግየ እም ለቴለት፣ መ ዲብ ትግርኛ እግል ተሓፍዝ ወዲብ ኩለ ኤረትርያ ትግርኛ እግል ትፍረድ፣ እላመ እሎም ህግየ እሞም ትግራይት ለገብአት ወትግራይት ለሓርቦ ለህለው ዳልያመ ኢመስሎ። ዲብ ተዕሊም ሌጠ ምን እንርኤ፣ እግል መሰል፣ ኩለን ሉቃት ዐድና እምበል ትግርኛ እት መዲነት ኢልትደረሰ። ሸዕብየት፣ ስያሰት ልቀት እም ምን ተህሌ እላ፣ ዲብ ከረን፣ ክመ እብ ትግርኛ መዳርስ ፋትሐት ለህሌት፣ እግልሚ እብ ትግራይት ወብሌን መዳርስ ኢፈትሐት? እግልሚ ዲብ ግንዳዕ ክመ እብ ትግርኛ መዳርስ ፋትሐት ለህሌት፣ እብ ትግራይት ወሳሆ ኢፈትሐት? እግልሚ ዲብ ባጽዕ ክመ እብ ትግርኛ መዳርስ ለፋትሐታ፣ እብ ትግራይት ወለብዕዳት ሉቃት ኤረትርይን ኢፈትሐት? ዲብ ከረን እሽፍሽፊት ሐተ መድረሰት እብ ትግራይት ፈትሐት ወእላመ እት ምግብ መዲነት እንዴ ኢትገብእ ኬን ጀፈር እግልሚ? እት ከረን መጋርሕ ወፍንቲት እት ትትሪት ለትትበህል ኬን እት ከደን ሐተ መድረሰት ናይ ብሌን ፈትሐት። እለ መድረሰት እላ ምን ምግብ መዲነት ከረን 5 ኪሎ ሜትር ራይመት ተ። ደረሰ ክምሰል ሬመት እቶም እንደ ሐድገዋ፣ እተ አትቀበት ሱግ ለሀለ መዳርስ ትግርኛ አተው። ዲብ እሊ እግል ልትሰመ ለቀድር፣ እብ ትግራይት፣ እብ ብሌን፣ ሳሆ፣ ናረ፣ ኩናማ፣ ዐፈር ወብዳውየት መዳርስ ለትፈተሐተን መዳይን ብዝሓት ህለያ። እብ ነዘርየት ሸዕብየት ላኪን፣ ትግርኛ ሌጣታ እት መዲነት ለትደረስ። 80 ምን ምእት ምን ሸዐብ ግንዳዕ መትሃግየት ትግራይት ቱ። ዲብ ቀበት መዲነት ግንዳዕ ላኪን፣ መድረሰት እብ ትግራይት ለተአደርስ ይህሌት። ለተርፈው 20 ምን ምእት ስካን መዲነት ግንዳዕ ሳሆ ትግርኛ ቶም። ወእብ ንስበት ምነ ትግርኛ ሳሆ ባዝሖ። ከእግልሚ ዲብ ግንዳዕ እብ ሳሆ መድረሰት ኢፈትሐት። ወግላ ዲብ ግንዳዕ ለሐደው ላቶም ትግርኛ መዳርስ እብ ትግርኛ ለልአደርስ ፈትሐት እሎም። ዲብ ኤረትርያ እት አና እት ግንዳዕ ሐተ መስአለት መረ ተትፈክረነ ዐለት። እት ግንዳዕ እግል እማትና ቅዌት እግል ለአብድያ እንዴ ቤለው፣ መድረሰት አብደዮት ቅዌት ፋትሓም ዐለው። ኩለን ዲብ እለ መድረሰት ማሑል እምያ ደርሰ ለዐለየ እማት ትግራይት ለልትሃገያ ተን። ላመ ለአደርሳህን ለዐለየ መደርሲን መትሃግየት ትግራይት ተን። ለድራሰት ላኪን እብ ትግርኛ ትትሀየብ ዐለት። ለደርስ ወለለአደርስ ለዐለያ መትሃግየት ትግራይት ዲብ እንተን፣ እግልሚ እብ ትግራይት ኢደርሰያ? ዲብ ዴሽ ኤረትርያ ምን እንርኤ፣ ኩሉ ለዴሽ እብ ትግርኛ ደርስ። እግልሚ፣ ዲብ ስያሰት ሸዕብየት ኩሉ ህግጊት ኤረትርያ ሐቴቱ እንዴ ልብሎ፣ እብ ፍዕል ትግርኛ ሌጠ ለለአደርስ። እግልሚቱ ዲብ ዴሽ ኤረትርያ ለህለው 12 ፈስል እብ ዐረቢ ለዳርሳም፣ ምስል እምይን እንዴ ሰጀለዎም፣ ትግርኛ ለለአደሩሶም? ዲብ እሊ እግል ልትበህል ለቀድር ብዙሕ ቱ። እግልሚቱ እንቱም ህዬ እሊ ኩሉ ደማር እት ረአስ ሸዕብ ኤረትርያ ወሰቃፋቱ እንዴ ገብእ፣ ወሕና ህግያነ እግል ኢትፍዴ ነሓፍዝ እተ ህሌነ ምን እምብል፣ ተወጅህ ናይ ህግደፍ ብኩም ለትብሉነ? እም አማን፣ ነሳሐት ህሌት ምን ገብእ እሊ ኩሉ ሰኣላት በሊስ ምንኩም ንታኬ። ሸዕብየት ምን ሸዕብየት በህለት ዐረቢ፣ ትግራይት፣ ብሌን፣ ሳሆ፣ ዐፈር፣ ናራ፣ ብዳውየት ወኩናማ ካድመት ክም ኢኮን ተእኪዳት ብና፣ ወእሊ እሉ ወዴት ድፋዕ እግል ትግርኛ ሌጠ ቱ። መትሃግየት ትግራይት ህግያኩም እንዴ ትትሓረቦ፣ ሸዕብየት እሉ ኩሉ ስኒን እት ክድመት ትግርኛ ሓለፈቱ። እሊ ህዬ ምን አምዕል ለተድሪብ ዴሽ ተሕሪር ኤረትርያ እብ ዐረቢ እንዴ ዐላ ሸዕብየት እንዴ መጸት እብ ትግርኛ ለቀየረቱ፣ አስክ እለ አምዕል አምበል እብ ትግርኛ እብ ሉቃት ኤረትርያ ብዕድ ሓስበት ኢኮን። መርሑም እስታዝ መሐመድ ስዒድ ናውድ መቃረነት ፍንጌ አምሳል ዐረቢ ወትግራይት ዋዲ ቱ። ዶክቶር እድሪስ እብራሂም ጀሚል፣ ወዚር ዐድል ሱዳን ለዐላ፣ ፍንጌ ዐረቢ ወትግራይት ለሀላ መትቃራብ ወሙፍረዳት ካትባ። እስታዝ መሐመድ አልሓጅ ሙሳ፣ ዲብ ሙእተመር እግል ትግራይት፣ ፍንጌ ዐረቢ ወትግራይት ለሀላ ሙፍረዳት፣ ወረቀት ቂመት ለበ ቅዱም ዐላ። እምበል እሊመ እብ ዐረቢ ወትግራይት ሻዕር ቱ። እስታዝ መሐመድ ስዒድ ናውድ፣ ዶክቶር እድሪስ እብራሂም ጀሚል ወእስታዝ መሐመድ አልሓጅ ሙሳ ህግየ እሞም ትግራይት ተ። እት ዐረቢ አሰር ሐሚድ ወተእሪክ ልቡ ልትዘከሮ ሓድጋም ቶም። ክምሰሌኩም ላኪን፣ ትግራይት እንዴ ልትሓረቦ ኢረኤናሆም፣ ወዐክስ እግል ትግራይት ከድመው። እንዴ ለትግራይት እዘሞ ምና፣ ለዐረቢ ወለትግርኛ ለምን አጅለን ትግራይት ትትሓረቦ ለህሌኩም ህዬ፣ ተእሪክ ለእቡ ትትፈቀዶ ወዴኩም እተን። ዲብ አተዋሰል እጅትማዒ ወክሱሰን እት ሰፍሐት ፌስቡክ፣ እብ ህግየ እሞም ለልትሐበኖ ወለሸኖ ወዲባ እግል ለሓፍዞ እንዴ ቤለው ለከድሞ ሸባባት ህለው። እግል መሰል፣ መሕበር እዩሳም እግል ዐቦት ትግራይት እግል ንስመ እንቀድር። እሎም ሸባብ እሎም፣ እምበል ዲብ ሕፋዝ እት ትግራይት ለወደዉ ጅህድ፣ እት መጃል እንሳኒመ ሐድ ቅድረቶም ሸቁ። ወእብሊ እንዴ ኢነሐምዶም እግል ንሕለፍ ኢነሐዜ። ዲብ ሐረት መዓረደት ዲብ ዳክል ኤረትርያ ተእሲል ለበን እብ ትግርኛ ለከድማ ከም ፈዳእየት ወከም እዛዐት ክም ህለያ ኸበር ብኩም። እንቱም ህዬ፣ እብ ዐረቢ እሸዐብ ኤረትርያ ርሳለት ለተአበጽሕ ፈዳእየት ትግበእ ወእዛዐት ብኩም። ዮም ዲብ ኤረትርያ ምን ጅነ ንኡሽ ዲብ ሕድ ለደባለቀ ከሊማት ለለፈግር አስክ ሻይብ እብ ጸገቱ ትግርኛ እግል ልትሃጌ ፍሩድ ሀላ። እሊ እግል 30 ሰነት ሸዕብየት ለከድመት እቱ ሽቁል ነዲፍ ቱ። እሎም ለእቦም ንትሃጌ ለህሌነ ህግየ እሞም ትግራይ ላተ አንፋር፣ ምን አጅል ውሕደት ሸዕብ ኤረትርያ ወሉቃት ረስምያት ዐረቢ ወትግርኛ፣ ትግራይት እንዴ ተሓርቦ ነብሮ ህሌኩም። እንዴ ለብእሲ ትርኤ፣ ለመተረስ ተአዳሌ ለትብል መሰል ጻብጠትኩም ህሌት። ሉቃት ረስምያት ዐረቢ ወትግርኛ እግል ተአሽቁ እተ ተሐዙ ለህሌኩም ኤረትርያ ህዬ፣ እታየ ህሌት ኸበር ብኩም ገብእ? ኤረትርያ ሰብአ ክም ሐረረያ ወመልክ ሰብአ ክም ገብአት ለሕርያን ናይ ሸዕብ ኤረትርያ ቱ። እሊ ወቅት እሊ ላኪን፣ ወቅት መሓረበት ትግራይት ወወቅት መጣለበት እብ ሉቀት ረስምያት ወገይር ረስምያት ኢኮን። ትግራይት ህዬ ህግየ ምጅተማዕ ካምል ተ። ዐለት፣ ህሌት፣ ወእግል ተህሌ ቱ። ዲብ እለ እድንያ ብዝሕት ርኤኮ፣ ምነ ዔለ ብርድት ኢሰቴኮ፣ እራደት ከርዐተኒ ከተዐዴኮ፣ ሽንጉል ምን ልብለ እለ ርኤኮ፣ እሊመ አትሃጌኮኒ ቱ፣ ከትሃጌኮ ቤለ ለሔልያይ። እብለ እብሎሃ፣ አዜመ ለምን አጅል ውሕደት ሸዕብ ኤረትርያ ወሰበብ ሉቃት ረስምያት አባውና ደስቱር 1952 ዐረቢ ወትግርኛ ቤለው እንዴ ትበው፣ እት ተዋስል እጅትማዒ ልግበእ ወብዕድ ወሳይል ትግራይት ተሓርበው ለህሌኩም፣ እብ ድግማን፣ እብ ምስጠለሓት ለእንቱም ተአስተክዱሙ ትግራይት ኸጥ አሕመር ተ። እትወሴኪ ዐይብኪ፣ ትብዘሐኪ አማነት፣ ቀሺም ሕሜት። ሐሳብ መተንስያትና። እብ መናሰበት እድንያይት አምዕል ህግየ እም፣ ገሌ አንፋር ህግየ እሞም ትግራይት ላታ ወእት በዐድ ዐረቢ ወትግርኛ እንዴ ተሐበዐው ለነብሮ፣ እት ሰፍሐቶም ለከትበው ትግራይት ለከስስ ራድዮ ሰእዮብ እግሎም ለአዳለዩ በሊስ፣ ዕጨት ሐክለ በትከ እት ሐንቴ ለትብል አርእስ ዱሉይ ለዐለ መውድዕና ካልኣይ ወነደጎበ ክፋል ዲብለ ተማም ሀላ። ዲብ እሊ፣ እት ክልኤት ክፋል እንዴ ከፋልና ለቀደምናሁ እግልኩም፣ ለብኩም ቱ ለገበ ልግበእ ረአይ እት ክርን ሰእዮብ እግል ንቀድም እግልኩም ለባብ ፍትሕ ቱ። ምስል ክርን ሰእዮብ ትልህሌኩም ሓይሳም መተንስየትነ በርናምጅነ ለአተላል ሀላ። አዜ ዲብ ሕበር በሮ እግል ንትዐዴ ቱ። ናይ ዮም ሕበር በሮ እብ መናሰበት እድንያይት አምዕል አንሳት ለአዳላ መውዱዕ እግል ንቀድም እቱ ቱ። ሰልፍ እብለ እብ መናሰበት እድንያይት አምዕል አንሳት ሓምድ ዐሬርብ ለከትበያ አሰናይክን ሐዋቼ ለትብል ሽዕር ሻነት እግል ትቀድመ ግናቱ። አሰናይክን ሐዋቼ። አሰናይክን ሐዋቼ፣ እትለ 8 ማርስ፣ ዒድ በኪት በዐል ግድ ወድስ፣ ሰላም እተምነ እቱ ለምን ኩሉ ትሐይስ። አዋልድ ኤረትርያ አውለት ወለቀላቅል፣ ወለት ዐንሰባታት ወለት ሰምሀር ወሳሕል፣ ወለት ደንከል አውሎታት መቀላቅል፣ ወለት በርከ ወጋሽ ሀለ ሕማር ተጠልል፣ ወለት ኩለ ኤረትርያ ትሽነን ወትገንድል። አሰናይክን ኢበላ ወኩለነ ሕበር ንትሐራ፣ በዲር ሰኒቱ ፋላ ወሰኔት ህተ ተስትህላ። አምዕል ፈርሐት ነአምራ ሾከን ግሩም ዕላላ፣ ወአምዕል በአስ ነአምራ ሸሎግ ረሰ ቅታላ። ተቀስነ መርባታ ኢትትከሀል ድመላ። ሐጠር ዋርሰቱተ ምን እመ ወአቦታ፣ ገመነ ኢትትወረስ ስሮታ። መጦር ውላድ ቀጣይን ንዳል መሪር ጉርስታ። አዜመ እንስእያ ዐድነ ዶለ እኪታ። አዜመ እንስእያ ዐድነ ዶለ እኪታ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ኤረትርያ እግል ብዙሕ ስኒን ቅርድ ዋዲ ለሀላ ኪደት ሕቁቅ ውላድ ሚን አደም፣ እብ ለትኬለመ ሸክሉ ለአተላሌ ክም ሀላ፣ እት ጂኔቭ ለአመሕበረ ምጅልስ ሕቁቅ ልእንሳን ናይ መነዘመት ምጅልስ ቅራን ሸርሐ። ውቅልት መፈወድ ሕቁቅ ልእንሳን ናይ መነዘመት ምጅልስ ቅራን ሚሸል ባሽሌት እግል ቀራር 41.1 እበ ለትትአመር ቀድየት ኪደት ሕቁቅ ልእንሳን ኤረትርያ እበ ከስስ እተ ቀደመቱ ተቅሪር፣ ሕኩመት ኤረትርያ እት ወሬሕ ዩልዮ ሰነት 2018 ምስል ኢትዮጵያ እትፋቅየት ሰላም እንዴ ፈረመት ወምስል ጅቡቲ ክም አምሐበረት፣ ምስል ሶማልመ ዕላቀተ ክም አጀደደት፣ እት ሽኡን ዳክል ላኪን ለገብአ ልግበእ ተቅይር ክም ኢወዴት፣ እብ ፍንቲት እት ሕቁቅ ልእንሳን ለገብአ ልግበእ ተሐስን ክም የርኤት አትፋቀደት። ሕኩመት ኤረትርያ እት ዳክል ተሐስን እግል ተርኤ ኢኮን፣ እብ ለትኬለመት ሐቅ ደያናት ወመአሰሳቱ ከይድ ክም ህሌት፣ ሳደሮት መአሰሳት ቤት ክስታን ኮተሊክ ኤረትርያ ክም መሰል አቅረበት። እት ኤረትርያ እብ ሰበብ ደያናቶም ብዝሓም መዋጥኒን ናይለ ደውለት አምበል ለገብአ ልግበእ ቃኑን ሳጀኖት ክል ዶል ለልትርኤ አሕዳስ ክምቱ እንዴ አሸረት ለመፈወድ፣ ስደ ለኢልትደሌ ክድመት ወጠን ዐስከርየት ጀብር ሐተ ምነ ኪደት ሕቁቅ መዋጥኒን ኤረትርያ ክምተ አከደት። መነዘመት ምጅልስ ቅራን እት ተሕሲን ሕቁቅ ልእንሳን እንዴ ረከዘት፣ ምስል ሕኩመት ኤረትርያ እግል ትሳዴ ዱሊት ክምተ ሐበረት። ምጅልስ ሕቁቅ ልእንሳን ናይ መነዘመት ምጅልስ ቅራን እት 43 ጀልሰቱ፣ እታ ዝያድ ኪደት ሕቁቅ ልእንሳን ለልትርኤ እተን ድወል ከረ ኤረትርያ ወኢራን ለመስላ ብዝሓት ድወል ዲበን እንዴ ረከዛ፣ ምን ዮም 24 ፌብራይር እስክ ዮም 20 ማርስ እት ጅኔቭ እምሕቡር ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።